ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ ບໍ່ວ່າຈະເປັນ FC ເກົ່າ FC ໃໝ່ເນາະຄ່ະ ທີ່ເຂົ້າມາຮັບຊົມຮັບຟັງ ໃຫ້ກຳລັງແຮງໃຈເຈ້ຕາເນາະຄ່ະ ໃນທາງຊ່ອງຢູທູບເນາະ. ນີ້ຈະເປັນປະຫວັດຂອງເລກລັອກຈິກຄ່ະ ລາວພັດທະນາ. ມື້ນີ້ເຈ້ຕາຈະວາງລາວພັດທະນາຄ່ະ ເປັນວັນສຸກທີ 17 ເນາະ ໃຫ້ເບິ່ງປະຫວັດ ເລກລັອກຈິກ ສາວນ້ອຍໜ້າມົນ ຄົນໜ້າຮັກ ແລ້ວກໍຂະຫຍັນ ເຂົ້າໄປຄ່ະ 152 ບົນ ສາມຕົວ 91 ລ່າງ ວິ່ງຮູດ 2 ຄ່ະ ເດັດມາເລີຍ ເນັ້ນມາເດັ່ນມາໂຕດຽວ ເລກລັອກຈິກ. FC ໃຜໄດ້ກະດີໃຈນຳເນາະຄ່ະ ວິ່ງຮູດ 52 ຕົງໆ ຕົວເນັ້ນຕົວເຈາະ 52 ບົນເນາະຄ່ະ ແບບບໍ່ຕ້ອງໄດ້ກັບ ແລ້ວກໍເນັ້ນເຈາະຂອງເພິ່ນພ້ອມເດີ້ຄ່ະ ເລກລັອກຈິກ. ດີໃຈນຳ FC ທີ່ຕິດຕາມເລກລັອກຈິກເນາະຄ່ະ ເພິ່ນໄດ້ ເພິ່ນໂຊກເພິ່ນໝານ ດີໃຈດ້ວຍເນາະຄ່ະ ດີໃຈດ້ວຍ ເລກລັອກຈິກ ເຂົ້າໄປຕົງໆ ເຕັມໆ ເນາະ ຕົງໆ ເຕັມໆ. ມາຕາມຕໍ່ຄ່ະ ວັນທີ 17 ເປັນມື້ນີ້ 2 ທຸ່ມເຄິ່ງຄ່ະ 2 ທຸ່ມເຄິ່ງ ມາໄປໃໝ່ໄປຕໍ່ ຕຽມແຄປໜ້າຈໍຄ່ະ FC ໃຜຈະໄປຕໍ່ກັບເລກລັອກຈິກມື້ແລງເນາະຄ່ະ. ກາບຂອບບຸນຂອບຄຸນເລກລັອກຈິກຫຼາຍໆເດີ້ຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາ ກາບຂອບພະຄຸນເປັນຢ່າງສູງຄ່ະ. ມາຕາມໃໝ່ໄປຕໍ່ຄ່ະ ເລກລັອກຈິກ ສາວນ້ອຍໜ້າມົນ ຄົນໜ້າຮັກ ມາແລ້ວຄ່ະ ວິ່ງຮູດໂຕດຽວ ເດັດໆ ເດັ່ນໆ ມາແລ້ວ ວິ່ງຮູດ 6 ຄ່ະ ໃຫ້ 6 ໂຕດຽວ ສອງໂຕຄ່ະ ສອງໂຕ ສີ່ຫາງ 67 68 69 62 ສາມໂຕສອງຫາງຄ່ະ 68 867 868 ເລກລັອກຈິກ ສອງຫາງຄ່ະ ເພິ່ນເນັ້ນໃຫ້ 67 68 ສາມໂຕນີ້ເນັ້ນທໍ່ກັນຄ່ະ ສອງຫາງ FC ຈັບຕາມອງ ແຄປໜ້າຈໍຄ່ະ ໄປຕໍ່ມື້ແລງເນາະ ກັບເລກລັອກຈິກ ເດີນຄ່ະ ເດີນເລກລັອກຈິກ ມື້ແລງລຸ້ນກັນໃໝ່ ລຸ້ນກັນໃໝ່ເນາະ ມື້ແລງ ຈະໄດ້ມີເຮກັນ ໄດ້ມີເຮເນາະ. ດີໃຈດ້ວຍກັບຄົນທີ່ໄດ້ ຄືວ່າຍັງບໍ່ໄດ້ກໍໄປຕໍ່ແຄປໜ້າຈໍເດີ້ຄ່ະ ໃຜຍັງບໍ່ທັນໄດ້ນຳລັອກຈິກ ນຳເລກລັອກຈິກ ແຄປໜ້າຈໍໄວ້ ມາໄປໃໝ່ມື້ແລງ ຄັນໃຜຍັງບໍ່ທັນຕາມ ຕາມຕໍ່ໄປໃໝ່ຄ່ະ ເປັນມື້ໃໝ່ແລ້ວເນາະພີ່ນ້ອງ ເປັນມື້ໃໝ່ເຮົາກໍໄປໃໝ່ ໄປຕໍ່ຄ່ະ ຊຽນຈິລະ ໄປຕໍ່ກັບຊຽນຈິລະເນາະຄ່ະ ຊຽນຈິລະ ວັນທີ 15 152 91 ເພິ່ນເຂົ້າໄປຢູ່ ເຂົ້າໄປວິ່ງເນາະພີ່ນ້ອງ ວິ່ງ 9 ໂຕດຽວ. ເອົາ ເຈ້ຕາ ເຈົ້າຄືບໍ່ມັກສີໃຫ້ເພິ່ນລະບາດ ເອົາອີກແລ້ວບໍ່ເຈ້ຕາເຈົ້າ? ຖືກຄືເກົ່າຄ່ະ 91 ຖືກ 9 ລ່າງ ເພິ່ນເດັດມາໂຕດຽວກໍເດັ່ນໂຕດຽວ. ໂອ້ ຂໍອະໄພເດີ້ຄ່ະ ບໍ່ໄດ້ມັກສີນະ ສອງງວດແລ້ວແໝ ຊຽນຈິລະນີ້ ສາຍວິ່ງສາຍຮູດ ຈັບຕາມອງເດີ້ຄ່ະ ກັບຊຽນຈິລະ ສອງຕົວມາໜຶ່ງຕົວຂອງເພິ່ນເດີນດີ ແລ້ວກໍໂຕດຽວພ້ອມ ເພິ່ນເດັ່ນມາໃຫ້ເນາະ ເດັດມາເດັ່ນຕົວດຽວ ເນັ້ນມາຕົວດຽວເລີຍຄ່ະ ຊຽນຈິລະ. ໃຜຈະໄປຕໍ່ກັບເພິ່ນກໍຕຽມແຄປໜ້າຈໍ ເລກທຸກຕົວເອົາມາວາງເພື່ອເປັນແນວທາງຄ່ະ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະ. ເຮົາມາຕາມຕໍ່ກັບຊຽນຈິລະຄ່ະ ວິ່ງຮູດ ລາວພັດທະນາ 4 ຄ່ະ ເພິ່ນໃຫ້ 4 ມື້ນີ້ໃຫ້ 4 ໂຕດຽວຄືເກົ່າ ສອງຕົວສີ່ຫາງຄ່ະ 47 48 45 40 ເບິ້ນ 44 ຄ່ະ ສາມຕົວໜຶ່ງຫາງ ສາມຕົວສອງຫາງ 145 548 ວິ່ງຮູດ ເນັ້ນຄ່ະ ເນັ້ນ 48 ກັບ 45 ເນັ້ນສອງຫາງ ສາມຕົວ 145 548 ອ້າວ ແຄປໜ້າຈໍຄ່ະ ໃຜຈະໄປຕໍ່ກັບຊຽນຈິລະເນາະຄ່ະ ຂອງເພິ່ນຍັງບໍ່ຫຼຸດເນາະຄ່ະ ເດີນດີຢູ່ ສອງຕົວມາໜຶ່ງຕົວຂອງຊຽນຈິລະ ກໍຖືວ່າເດີນດີເນາະຄ່ະ ເດີນດີຢູ່ ສອງຍັງມາຢູ່ເນາະຄ່ະ ຕໍ່ກັນ ສາຍວິ່ງສາຍຮູດ ພິຈາລະນາເອົາເນາະຄ່ະ ຊອບກໍຈັດ ຂັດກໍຜ່ານເນາະ ໄປຕໍ່ຄ່ະ ຂອງຊຽນໜຸ່ມ ຊຽນໜຸ່ມກໍເຂົ້າໄປຕົວວິ່ງຮູດຄ່ະ 152 ບົນ 152 ບົນ ລ່າງ 91 ວິ່ງຮູດ 1 ເຂົ້າໄປ 1 ທັງບົນທັງລ່າງຂອງຊຽນໜຸ່ມຄ່ະ FC ຊຽນໜຸ່ມໄດ້ວິ່ງຮູດນຳເພິ່ນບໍ່? ໃຜຕາມຊຽນໜຸ່ມ ມີວິ່ງມີຮູດກະໄດ້ກະດີໃຈນຳເນາະຄ່ະ ອະໄລກໍໄມ່ແນ່ນອນເນາະຄ່ະ ເກີດຂຶ້ນໄດ້ໝົດ ເປັນພຽງແນວທາງເນາະ ສອງໂຕບໍ່ເດີນກະ ກາບຂໍໂທດຂໍອະໄພແທນຊຽນໜຸ່ມຄ່ະ ຂໍອະໄພ FC ທຸກທ່ານທີ່ຕາມເພິ່ນເນາະຄ່ະ ສອງໂຕ ຄັນຜູ້ໃດຕາມວິ່ງຮູດກະດີໃຈນຳຖ້າໄດ້ເນາະຄ່ະ ຊຽນໜຸ່ມວັນທີ 17 ມາແລ້ວຄ່ະ ກາບຂອບບຸນຂອບຄຸນຊຽນໜຸ່ມຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງ ວິ່ງຮູດຄ່ະ ເພິ່ນໃຫ້ມາ 7 ກັບ 8 ສອງຕົວສີ່ຫາງຄ່ະ 79 70 89 80 ເບິ້ນ 77 ກັບ 88 ສາມຕົວສາມຫາງຄ່ະ 787 879 780 ວິ່ງຮູດເດັ່ນທໍ່ກັນເດີຄ່ະ ຊຽນໜຸ່ມ 7 ກັບ 8 ສອງໂຕຄ່ະ ເພິ່ນເນັ້ນໃຫ້ 79 ກັບ 89 ຄ່ະ ສາມຕົວໜຶ່ງຫາງ 879 ແຄປໜ້າຈໍຄ່ະ ໃຜຈະໄປຕໍ່ກັບຊຽນໜຸ່ມ ແຄປໜ້າຈໍໄວ້ພິຈາລະນາມື້ແລງເນາະຄ່ະ ກັບຊຽນໜຸ່ມເນາະ ຊຽນໜຸ່ມ ແຄປໜ້າຈໍຄ່ະ ໃຜຈະໄປຕໍ່ກັບເພິ່ນ ມື້ແລງ 2 ທຸ່ມເຄິ່ງ ໄປຕໍ່ຄ່ະ ໄປຕໍ່ ຊຽນຊຸມຄ່ະ ຊຽນຊຸມເພິ່ນກໍເຂົ້າໄປຄືກັນ ວິ່ງຮູດ ສອງຕົວມາໜຶ່ງຕົວຄ່ະ ສອງຕົວມາໜຶ່ງຕົວກັບຊຽນຊຸມ ເບິ່ງປະຫວັດເພິ່ນຈັກໜ່ອຍ ງວດໜຶ່ງ ສອງຕົວມາໜຶ່ງຕົວກໍຍັງບໍ່ຫຼຸດເດີຄ່ະ ວັນທີ 13 ກໍເຂົ້າໄປຢູ່ ສາຍວິ່ງສາຍຮູດຄ່ະ ໜຶ່ງບົນໜຶ່ງລ່າງເນາະ 15 ທີ່ຜ່ານມາ ໜຶ່ງບົນໜຶ່ງລ່າງ ແລ້ວເພິ່ນເຂົ້າໄປຢູ່ເດີຄ່ະ ຊຽນຊຸມກໍຖືຍັງວ່າເດີນຢູ່ເນາະຄ່ະ ຍັງບໍ່ຫຼຸດ ສອງຕົວມາໜຶ່ງຕົວ ເດີນຢູ່ສອງງວດຕິດກັນຢູ່ ຊຽນຊຸມລາວພັດທະນາຄ່ະ ກາບຂອບບຸນຂອບຄຸນແນວທາງໃໝ່ ມື້ນີ້ວັນທີ 17 ທີ່ໃຫ້ເຈຕຳມາວາງທາງຊ່ອງເນາະຄ່ະ ແນວທາງໃໝ່ຂອງຊຽນຊຸມ ກາບຂອບພະຄຸນຫຼາຍໆເນາະຄ່ະ ມາໄປຕໍ່ ວິ່ງຮູດຂອງເພິ່ນໃຫ້ມາ 5 ກັບ 6 ຄ່ະ ສອງຕົວສີ່ຫາງ 58 59 68 69 ເບິ້ນ 55 66 ຄ່ະ ສາມຕົວນີ້ສອງຫາງ 556 659 ວິ່ງຮູດເດັ່ນ 6 ລອງ 5 ຄ່ະ ລອງ 5 ເດັ່ນ 6 ຕົວດຽວ ສອງຕົວສອງຫາງຄ່ະ 59 ກັບ 69 ສາມຕົວເນັ້ນຫາງດຽວ ຊຽນຊຸມ 659 ຄ່ະ ແຄປໜ້າຈໍ ໃຜຈະໄປຕໍ່ກັບເພິ່ນມື້ແລງ 2 ທຸ່ມເຄິ່ງກັບລາວພັດທະນາເນາະຄ່ະ ຊຽນຊຸມ FC ເພິ່ນວ່າຈັ່ງໃດ ໄປຕໍ່ກັບເພິ່ນບໍ່ມື້ແລງ ອະໄລກໍເກີດຂຶ້ນໄດ້ເນາະຄ່ະ ເລກທຸກໂຕກໍເປັນພຽງແນວທາງເນາະພີ່ນ້ອງ ຕິດຕາມຮັບຊົມແບບ ເປັນພຽງແນວທາງ ພິຈາລະນາເອົາ ຊອບກໍຈັດ ຂັດກໍຜ່ານເນາະ ເອົາທີ່ເຮົາຊອບເຮົາມັກຄືວ່ານີ້ລະ ບໍ່ມັກເຮົາກໍຜ່ານໄປເນາະຄ່ະ ຄລິບນີ້ຂໍໃຫ້ພີ່ນ້ອງໂຊກດີຄ່ະ ຂໍໃຫ້ໂຊກດີມີຄວາມສຸກ ຂໍໃຫ້ສຸຂະພາບແຂງແຮງກັນທຸກຄົນ ເດີນທາງໄປໃສກໍຂໍໃຫ້ປອດໄພຄ່ະ ເດີນທາງໄປກໍຂໍໃຫ້ມີໂຊກ ກັບມາກໍຂໍໃຫ້ມີໄຊຄ່ະ. ກາບຂອບພະຄຸນຫຼາຍໆ. ຄລິບນີ້ກະສະຫວັດດີຄ່ະ. ຄລິບໜ້າພໍ້ກັນໃໝ່.